ହ୍ୟାଲୋ ଗାଇଜ୍, ନମସ୍କାର, ଜୁହାର। ମୋର୍ ନାଁ ସୁଶାନ୍ତ। ମୋର୍ ନାଁ ରୂପଚାନ୍ଦ। ମୋର୍ ନାଁ ରାମସେ ମାଝୀ। ଆଉ ମୋର୍ ନାଁ ହଉଛେ ବୀରେନ୍ଦ୍ର ମାଝୀ। ଆଜି ଆମେ ଆସିଛୁଁ ଗୋଟେ ଡ୍ୟାମ୍ ନାଇଟ୍ କ୍ୟାମ୍ପିଂ କରବା ଲାଗି। ଚାଲ ଷ୍ଟାର୍ଟ କର୍ମା ଏବେ। Night camping. Night camping. ଅଛି ଲମ୍ବାଟା ବି। ତ ଆମେ ଇହାଦେ ତିଆରି କର୍ମା ବେମ୍ବୋ ଚିକେନ୍। ତ ତାର୍ ଲାଗି ପହେଲା ଦେମା ତାର୍ ଉପରେ ପିଆଜ୍, ତାପରେ ଦେମା କଞ୍ଚା ମିର୍ଚା, ତାପରେ ଲେସୁନ୍, ତାପରେ ମସଲା ଗୁଣ୍ଡ ଟିକେ ଟିକେ ଦିଅ। ଧନିଆ ପାଉଡର ଦିଆଯାଉଛେ ଏବେ। ତାପରେ ଦିଅ ଜିରା ପାଉଡର। ଟାଇଗର ମସଲା। ତାପରେ ଚିକେନ୍ ପିସ୍ ବାଉଁଶରେ ଇଟା ଭରା ହଉଛେ। ଇଟା ଏବେ ଆମେ ଇଟାକେ ଜୁଏରେ ପକାମା। ଡାଲ। ଡାଲ ନା, ଡାଲ। ଆସ, ବସି ଆସ, ଇଟାକେ ଧର। ଆସ ନା। ଇଛନ୍ କିନି କବ୍ବା, ଇଏ କରି, ଦହନ କରି। ଆମର୍ ଇହାଦେ ଆମର୍ ବେମ୍ବୋ ଚିକେନ୍ ବନିଗଲା କମ୍ପ୍ଲିଟଲି। ତ ଟେଷ୍ଟ କରି ଦେଖମା। ତ ରୂପଚାନ୍ଦ ଟେଷ୍ଟ କରଲା, କେନ୍ତା ଲାଗୁଛେ ରୂପଚାନ୍ଦ? ବଢ଼ିଆ, ଏକ ନମ୍ବର। ଆଉ ଭଞ୍ଜା, କେନ୍ତା ଲାଗୁଛେ? ଆଉ ଭଞ୍ଜା ତ ଟେଷ୍ଟ ନି କରବାର୍ ତାଲ୍ ବାହାର କରୁଛନ୍, ଚିକେନ୍ ବାହାର କରୁଛନ୍। ବାହାର କରି ସାରଲେ ଖାଇବେ, ନେ ଭଞ୍ଜା? ଆସୁଛେ ଧୀରେ ଧୀରେ। ବହୁତ ଭଲ ଲାଗୁଛେ। ଆଉ ରୂପଚାନ୍ଦ, ଟେଷ୍ଟ କେନ୍ତା ଲାଗୁଛେ? ଟେଷ୍ଟଟା କହ। ଯେ ଧନ୍ୟବାଦ, ମାନେ ଇତାର କ୍ରେଡିଟଟା କିଏ ନେବା କହ ତ? ଗୋପାଲ ଭାଇକେ। ବନାଲା କିଏ? ପ୍ରିପାରେସନଟା କିଏ କଲା? ଆଉ? ଆଉ ଭଞ୍ଜା। ମାଲ ମସଲା ଲଗାବାର ଲୋକ ତ ଭଞ୍ଜା ନା। ବସ୍, ବସ୍। ଭାତେ ଦେ। ବନିଥିଲା ମାଂସ। ମୁଇଁ କହୁଛେଁ, 1 କେଜି 200-300 ଗ୍ରାମ ବାଲା ଏତ୍କି ଟେଷ୍ଟ ଲାଗ୍ସି ନା। ଚିକେନ୍ ଆଉ ମାଛ୍ ହେଇକରି ଯାହାର ଯେନ୍ ସେବା କରି, ଯେନ୍ତା ରହିବ। ଶୁଣ ନା, ଏଣ୍ଟ୍ରି ତ ଶୁଣ। Guys, good morning. ଆମେ ଉଠିକରି ଏବେ ଚା ବନଉଥିନୁ। ଆଉ ଏବେ ଯାଉଛୁଁ, ଲୋକମାନେ ମାଛ୍ ମାରୁଛନ୍ ଦେ, ଟିକେ ଦେଖାମା ଭିଡିଓରେ। ଆସ, ଯାଉଁ ରୂପଚାନ୍ଦ, ଇଆଡ଼େ ଟିକେ ଦେଖେଇଦେବି ହୋ। ବହୁତ ବଢ଼ିଆ ଭିଉ ଆସୁଛେ ଇଆଡ଼େ, ଦେଖା ନା। ଇଆଡ଼େ ବହୁତ ବଢ଼ିଆ ଭିଉ ଆସୁଛେ। ତାପରେ ମାଛ୍ କେତେ ଲାଗି ଗାଇଜ୍, ଦେଖି ଆସ ଟିକେ ଦେଖମା ତ ମାଛ୍ କେତେ କେଡ଼େ କେଡ଼େଟା ଲାଗିଛେ ଯେ। ଏଟା ତ ବଢ଼ିଆ ଭିଉ ଆସବା। ଜାଗା ଟିକେ ଠିକ୍ କରି ଉଠ। ମାରିକରି ଏବେ ବାହାରଲେ। ଆଉ ଆମର୍ ଯାହା ଥିଲେ କ୍ୟାମ୍ପିଂ କରୁଥିନୁ, ଇହାଦେ ସବୁ ଉଠଲେ ନ। ଆଉ ଭଞ୍ଜା, ଗୁଡ୍ ମର୍ଣ୍ଣିଂ। ଗାଇଜ୍, ଆମେ ଏବେ ନାଇଟ୍ କ୍ୟାମ୍ପିଂ କମ୍ପ୍ଲିଟ୍ କଲନୁ ଆଉ ଯାଉଛୁଁ। ଯେ ଆପଣମାନଙ୍କୁ ଆମର ଗୁଟେ ଅନୁରୋଧ, ଲାଇକ୍ କରବେ ଆମର ଭିଡିଓକେ ଦେଖିକରି ଆଉର୍ ସବସ୍କ୍ରାଇବ୍ କରବେ, ଆଉ ଯେନ୍ତା କି ନୂଆ ନୂଆ ଭିଡିଓ ମାନେ ତମକୁ ମାନକୁ ଆମକେ ଦେଖାବା ଲାଗି ବି ଆମକେ ଟିକେ ସୁବିଧା ହେବା। ଧନ୍ୟବାଦ।